ኦሪት ዘመሳፍንት ምዕራፍ 18። ወበእማንቱ መዋዕል አልቦሙ ንጉሥ ለእስራኤል። ወበእማንቱ መዋዕል የኀሥሡ ሎሙ ርስተ ሰብአ ዳን ኀበ ይነብሩ እስመ ኢረከቡ። እንከ ኢይትአሚር ርስተ በማእከለ እስራኤል። ወፈነዉ ደቂቀ ዳን እምሕዝቦሙ ኀምስተ ዕደወ እመክፈልቶሙ ደቂቀ ኀይል እምሶራ ወአስታሃል ከመ ይርአይዋ ለምድር ወያእምርዋ። ወይቤልዎሙ ሑሩ ወርእዩ ለነ ምድረ። ወበጽሑ ውስተ ምድረ ኤፍሬም ኀበ ቤተ ሚካ ወኀደሩ ህየ እሙንቱ ኀበ ቤተ ሚካ ወአእመርዎ ለውእቱ ወልድ ወሬዛ ሌዋዊ። ወቦኡ ህየ ወይቤልዎ መኑ አምጽአከ ዝየ ወምንተ ትገብር በዝየ ወምንት ብከ በዝየ? ወይቤሎሙ ከመ ከመዝ ረሰየኒ ሚካ ወዐሰበኒ ወኮንክዎ ካህነ። ወይቤልዎ ተሰአል ለነ ኀበ እግዚአብሔር እመ ይሴርሕ ፍኖተነ እንተ ውስቴታ ነሐውር ንሕነ። ወይቤሎሙ ውእቱ ካህን ሑሩ በሰላም ይእተ ፍኖተክሙ ቅድመ እግዚአብሔር እንተ ባቲ ተሐውሩ። ወሖሩ ኀምስቱ ዕደው ወበጽሑ ውስተ ሊሳ ወርእዩ ሕዝበ እለ ይነብሩ ውስቴታ ተአሚኖሙ ይነብሩ በሕገ ሲዶና ህዱአነ ወዕሩፋነ እንዘ ይትአመኑ ወኢይክሉ ነቢበ ቃል ውስተ ምድረ ርስተ መዝገበ ነገር እስመ ርሑቃን እሙንቱ እምነ ሲዶና ወአልቦሙ ትኅላፍ ምስለ ሶርያ። ወገብኡ እልክቱ ኀምስቱ ዕደው ኀበ አኀዊሆሙ ውስተ ሶራ ወአስታሃል ወይቤልዎሙ ምንት ያነብረክሙ? ተንሥኡ ንሑር ላዕሌሃ እስመ ቦኢናሃ ወአንሶሰውናሃ ለይእቲ ምድር እስከ አጽናፊሃ ወርኢነ ሕዝበ እለ ይነብሩ ውስቴታ በሕገ ሲዶና ወርሑቃን እሙንቱ እምነ ሲዶና ወአልቦሙ ትልሃፈ ነገር ምስለ ሶርያ። ወባሕቱ ተንሥኡ ወንዕርግ ላዕሌሆሙ እስመ ርኢናሃ ለይእቲ ምድር ሠናይት ጥቀ። ወአንትሙ አርምሙ ወኢትትሀከዩ ሐዊረ ወበዊአ ከመ ትትዋረስዋ ለይእቲ ምድር። ወእምከመ ቦእክሙ ትበጽሑ ኀበ ሕዝብ እለ ተአሚኖሙ ይነብሩ ወምድርኒ ረኃብ እስመ አግብአ እግዚአብሔር ውስተ እዴክሙ ብሔር ዘአልቦ ዘይትኀጣእ እምኵሉ ቃል ዘተፈጥረ ውስተ ምድር። ወተንሥኡ እምህየ እምብሔረ ዳን እምነ ሶራህ ወኤስታሃል 600 ብእሲ እለ ቅኑታኒሆሙ ወይጸውሩ ንዋየ ሐቅሎሙ። ወዐርጉ ወኀደሩ ውስተ ቀርያታርም ዘይሁዳ። ወበእንተ ዝንቱ ተሰምየ ውእቱ መካን ትዕይንተ ዳን እስከ ዮም መንገለ ድኅሪሃ ለቀርያታርም። ወኀሊፎሙ እምህየ በጽሑ ውስተ ደብረ ኤፍሬም ወመጽኡ ኀበ ቤተ ሚካ። ወይቤልዎሙ እልክቱ ኀምስቱ ዕደው እለ ሖሩ ይርአይዋ ለይእቲ ምድረ ሊሳ ወይቤልዎሙ ለአኀዊሆሙ ሶበ ተአምሩ ከመ ቦቱ ውስተ ዝንቱ ቤት ምስል ወተራፊን ወግልፎ ወስብኮ ወይእዜኒ አእምሩ ዘትገብሩ። ወተግሕሡ ህየ ወቦኡ ውስተ ቤቱ ለውእቱ ወልድ ሌዋዊ ውስተ ቤተ ሚካ ወተአምኅዎ። ወእልክቱ 600 ብእሲ እንዘ ይጸውሩ ንዋየ ሐቅሎሙ ቅኑታኒሆሙ ተጋብኡ ኀበ ኆኅተ አንቀጽ እለ እምደቂቀ ዳን። ወዐርጉ እልክቱ ኀምስቱ ዕደው እለ ሖሩ ቀዲሙ ከመ ይርአዩ ምድረ ወቦኡ ወነሥኡ ዝክተ ምስለ ወግልፎ ወተራፊነ ወስብኮ። ወዝክቱሰ ካህን ይቀውም ኀበ ኆኅተ አንቀጽ ወእልክቱኒ 600 ብእሲ ይጸውሩ ንዋየ ሐቅሎሙ ቅኑታኒሆሙ። ወቦኡ እሙንቱ ዕደው ውስተ ቤተ ሚካ ወነሥኡ ዝክተ ግልፎ ወምስለ ወተራፊነ ወስብኮ። ወይቤሎሙ ዝክቱ ካህን ምንተ ትገብሩ አንትሙ? ወይቤልዎ አርምም ወደይ እዴከ ውስተ አፉከ ወነዓ ምስሌነ ወትከውነነ አበ ወካህነ። ቦኑ የኄይሰከ ትኩን ካህነ ለአሐዱ ብእሲ እምትኩን ካህነ ለነገድ ወለሕዝበ እስራኤል። ወተፈሥሐ ልቡ ለውእቱ ካህን ወነሥአ ውእተ ምስለ ወተራፊነ ወግልፎ ወስብኮ ወቦአ ማእከለ ሕዝብ። ወተመይጡ ወሖሩ ወነሥኡ ኵሎ ቤቶ ወጥሪቶ ወኵሎ ክብሮ ወነዱ ቅድሜሆሙ። ወእንበለ ይርሐቁ እምቤት መጽአ ሚካ ወዕደው ሕዝብ እለ ቅሩበ ቤቱ ለሚካ ወጸርሑ እምድኅሬሆሙ ለደቂቀ ዳን ወአውየዉ ሎሙ ለደቂቀ ዳን። ወሜጡ ገጾሙ ደቂቀ ዳን ወይቤልዎ ለሚካ ምንተ ኮንከ ዘትጸርሕ? ወይቤሎሙ ሚካ ግልፎየኒ ዘገበርኩ ነሣእክሙኒ ወካህነኒ ወሖርክሙ ወምንተ እንከ ኀደግሙ ሊተ ዘትብሉኒ ምንተ ትጸርሕ? ወይቤልዎ ደቂቀ ዳን ኢይሰማዕ እንከ ቃልከ ምስሌነ ወእመ አኮሰ፣ ኢይሰማዕ እንከ ቃልከ ምስሌነ ወእመ አኮሰ ይትራከቡከ ዕደው መሪራነ ነፍስ ወተሀጕል ዓዲ ነፍሰከ ወነፍሰ ቤትከ። ወሖሩ ደቂቀ ዳን ፍኖቶሙ ወርእየ ሚካ ከመ ይጸንዕዎ ወተመይጠ ወአተወ ቤቶ። ወእሙንቱሰ ነሥኡ ኵሎ ዘገብረ ሚካ ወካህነኒ ወኵሎ ዘቦ ወሖሩ እስከ ሊሳ ላዕለ ሕዝብ ዘተአሚኖ ይነብር ወቀተልዎሙ በአፈ ሐጺን ወሀገሮሙኒ አውዐዩ በእሳት ወአልቦ ዘድኅነ እስመ ርሑቃን እሙንቱ እምነ ሲዶና ወአልቦሙ ትልሃፍ ምስለ ባዕድ ሰብእ። ወይእቲሰ ውስተ ቈላት እንተ ቤተ ጦብ። ወሐነጽዋ ለይእቲ ሀገር ወነበሩ ውስቴታ ወሰመዩ ስማ ለይእቲ ሀገር ዳን በስመ አቡሆሙ ዳን ዘተወልደ ለእስራኤል። ወስማሰ ለይእቲ ሀገር ቀዲሙ ሊሳ። ወአቀሙ ሎሙ ደቂቀ ዳን ግልፎ ዘሚካ። ወዮናታን ወልደ ጌርሶም ወልደ ሙሴ ውእቱ ወደቂቁ ካህናት እሙንቱ ለሕዝበ ዳን እስከ አመ ፍልሰተ ምድሮሙ። ወአቀሙ ሎሙ ግልፎ ዘሚካ ዘገብረ በኵሉ መዋዕል አምጣነ ነበረ ቤተ እግዚአብሔር ውስተ ሴሎም። ወበእማንቱ መዋዕል አልቦሙ ንጉሥ ለእስራኤል።